ဒီ swine မှာအနေ fly မှာဖြစ်တယ်လို့ဒီနေ့ mobile legend game နဲ့မှာပေါ့နော်သဘင် K ကယောက်ျားလေးအတွက်ဘလောက်ရေးကြီးတယ်ဆိုတော့ပြောပြထားပါတယ်ကဲကျွန်တော်ရဲ့ပထမဦးဆုံး mobile legend ဆော့တဲ့ game လေးကိုကြည့်လိုက်ပါအောင်ကျွန်တော်ကတော့ beginner ဖြစ်ပါတယ်ဒီနှစ် January မှာစဆော့တာပါအရင်တော့ Dota တွေလည်းမဆော့ဘူးပါဘူးပစ္စည်းတွေလည်းမဆက်တတ်ပါဘူးအဲကြောင့်ကျွန်တော်ဗီဒီယိုကြည့်ပြီးတော့ကျွန်တော်ပြန်ပြီးတော့အကူအညီပေးဖို့ comment တွေမှတ်မှုပြင်ဆင်ထားပါတော့ကျွန်တော်အတင်မေးမဲ့mobile legend ဆရာမဟုတ်ပါဘူးဒါပေမဲ့အသိပညာတွေတော့ဘူးတွတ်တွေတော့ကျွန်တော် mobile legend ဗီဒီယိုကြည့်ရရင်ရနိုင်ပါတယ်ကြီးစားတွေပါရရင်ရွားနိုင်ပါတယ်အာမတော့မခံနိုင်ဘူးเนาะကိုယ်တိုင်ပဲကြည့်ကြည့်လိုက်အဲ Pro ဒီယိုကျွန်တော်ဟိုဟာ Battle Spare ပါခိုင်းလဲဆိုရင် Inspire ခိုင်းပါတယ်အဲ့ဒါကောင်းမကောင်းတစ်ချက်ပြောပြအောင်เนาะကျွန်တော် Pro ဒီယိုဒီ Germany က location မှာ35အဲမြမအန်ဂျလာအန်ဂျေဥရ KSDN နဲ့မြမတယောက်ပါတယ်မင်္ဂလာပါလောက်ကြည့်လိုက်အောင်ပါပြောမလို့မသိဘူးဒါမှမျက်နှာလေးကနည်းနည်းလေးတော့လမ်းနေရလောက်လိုက်ပါရေဆွတ်တာလို့ဆိုပြန်ဒါရကြလေးကျွန်တော်လိုမျိုးဆိုရင်မတူမရှိသေးဘူးလေဟိုလူတိုင်းနဲ့တော့လိုက်မလိုက်မသိဘူးเนาะတချို့ယောက်ျားလေးကြတယ်ကတော့နေလိုက်မသိရင်အဲကျူပါလဲ The Rock တို့လို Vin Diesel လို့လို့ပါလဲမသိဘူးအဲဒီပါညာဆိုကတော့နေလိုက်ကျွန်တော်တော့စပင်းမတူမရှိနဲ့လိုက်အဲ့လိုမျိုးခုလိုမျိုးတူမရှိလေးဆိုရင်ပြောချင်တာဒီက style man ဟာမြာဟာမြာမချက်ပြရအောင်ပြလို့ရသေးတာမြာမြာတော့အရန်တော့လို့ညာပြမဲ့မိကြလေမိကြလေဟောက်ပြီးဟဲ့တချက်ပဲညာအပီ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 နဲ့ကောင်းအောင်လိုက်တာနော်ညာအောက်ကျညာဦးဒါကြီးကတော့တိတာပါလေဒါမဲ့ကျွန်တော်အမပါမားပါတဲ့ကပြောခဲ့တော့ဗျာကောစူရင်းလဲစူပါဘေးတုံးကြောင်းဖလို့နောက်လိုက်တာလေအာဖနယ်ရရပါပြီးပြီးကိုရပြီးနေပါမတွေ့တာ80ရတာဟောမေဟောမေဟောမေငါမရဘူးငါတန်းကအရင်ပိန်သွားတယ်ကျွန်တော်ပိန်သွားပါတယ်ကျွန်တော်ဖားရင်လာပါခင်ဗျာကျွန်တော်ဖားရင်ပြီးတာကျွန်တော်ဝင်ခံပါလေခင်ဗျာဒါနဲ့ဒါအဂိမ်းတစ်ခုပါခင်ဗျာဒါနဲ့ဒါဝင်နေပါခင်ဗျာအဲ့ကြောကျွန်တော်ဖားရင်မကောင်းပါဘူးလက်စဆိုရင်တော့ပြေးချမရှိပါဘူးတိတ်တိတ်ပြေးပြေးငါပေါ်တော့ဘာလဲဘာမြင်ဘာလို့အာတိုက်တိုက်အာတိုက်ရောက်မင်းတော့ငါအသိခံွားတယ်ရောက်မဖြစ်ဘူးဘူးရရတယ်ကငါဖားရည်ရတာလေရအောင်တကူရဲ့လိုတော့ရှင်ပြီးတော့ဖိုက်တယ်ကောကျွန်တော်ပုံမှန်သူဖိုက်တာကတည်းကဘူဒီကဘာမှဝေးပြစ်လို့ရလို့ဒီကောင်ဟဲ့ကြိုက်ပြင်ဂျွန်းတော်ရည်အကွက်လေးကြိုက်လို့မသိရင်ကျွန်တော်လိုလိုပါလို့နဲ့တယ်ကျွန်တော်ဆိုလက်ချရတယ်လို့ပြောတော့ဘူဒီကနောက်ဂျွန်းနေပါပြစ်ပြမယ်ပြစ်ပြဘာလေးအင်တီချီတီတာရီမထူးနဲ့မင်းမဲမင်းမဲဒီရောက်ဖြစ်นี่โดนลาดิกว่าเนี่ยหมอพูดเดียวก็เลยลาดิอ่ะอ๋อนี่บอกว่าเฮ้ยๆต้าวเนาะเฮ้ยไม่ย้ายเนี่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 ยมาไม่ซ้อมมาพังอ๋อเปเบิกก็นี่ปิดตัวดีเลยกว่าพาปอกกล้วยแจกกว่าฮะปิดอติตะไอ้กองอติตะปอกไว้ลงซ้อมปอกไว้ฮะคลีปัสสาวะเตวก็ครับဘန်ဒူလာတွေစုပွက်လာရင်ပမာတော့တက်မဟဲ့ဟဲ့တက်ပြရရမရောက်အမြင်တက်ကြာအောင်တငယ်ချင်းတော့ပူအောင်ဟုတ်ကဲ့ပတ်ပတ်ပြီးကြာတော့တွေးအောင်မဒီပတ်ပတ်ပတ်အဲနောက်ကျွန်းပြတ်သွားတယ်အဲအဲ့ဒီကြာရောက်ကြချင်းချိတ်ခိုက်တော့နောက်ကျွန်းပြတ်ပြတ်လာရင်ဒီပြင်ချင်းခုံသွားတယ်ဘမ်ဒါပဲเนี่ยตายอ่ะเอ้ยลาบีลาบีตายงาลาบีอ่ะต
ไต่ขนาดที่สองไต่ขนาดที่สองไต่ขนาดที่สองไต่ตัวใหญ่จีบกับกูดีกว่าเลยเลยกูจะร้อยไม่ร้อนเนาะกูเอ้กูอ้ากูอ่ะเพลย์ว่าฮะกูอ่ะไม่ไม่รู้อ่ะกูอ่ะเดี๋ยวสิว่าจูจงเซนอยู่พี่ก็ติ๊กไปกูไต่ไล่กันผิดแต่กูอ่ะฮะติ๊กไปอ่ะพี่นะผู้กองเลี้ยวเห็นพี่ตัวใหญ่เหี้ยตอนนั้นว่ามันยาเต่าอยู่เหี้ยว่าว่าไฟเนี่ยไอ้ครีดิเห็นเหมือนพี่เต็มไอ้โมบายนี่จังตายเนี่ยถ้าว่าว่าไฟน่ะแม่งว่าว่าไฟเนี่ยนักเจ้าง่ะถีบออกมาตุยออกอ่ะไม่อยากกว่าไม่จริงแล้วครีดแท้ซะเลยดีแล้วเนี่ยไม่อยากไอ้ซองปอกไอ้ตะรีเมียวๆหลูบลูขอเลยอะมาเมียวๆหลูนี่เยอะตันตะจำมาลูซูดีกว่าติคเรียร์ลูกของเอ๊ะเอ็มเอ็มเอ็มดีที่เขาทำไม่ตีเลยที่เขาทำไม่เนี่ยไอ้ยังงาปล่อยได้กูไล่มากูไล่กูว่าจะไปยุ่งที่ไหนตัวกูเป็นเส้นพิษอะไรที่ว่าเนี่ยจะโน้ตแต่ไหนกูอ่ะไอ้ลูกเล่าเต็มกูอ่ะต้องเตะกูอะไรน่าน่ากูไอ้ของตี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 จับจับสักการจับสักการจับสักการกูอยากจะลดตัวสักการ์นี้สองแล้วมั้งนะตัวสักการ์นี้สองแล้วมั้งกูบ้ากูพาพี่วายพาพี่วายพาพี่วายโม่เพี้ยนเพี้ยนว่าเราบลูฟ้าจำไหมฮ่าดูข่าวไปชอบตัวเสร็จเฮียวิวออกมาแล้วมียายแย่ฮ่าดูข่าวไปมียายแค่เนี้ยสุดสัปดาห์คู่เลยคู่มันแต่คู่ว่ามียายกันแม่แม่พี่เด็ดตัวแม่แม่ไต่กูฮากูไต่เขาช่องอะไรกูอย่าตกใจฮากูไม่ได้จังหวะมองเลยมันซาดาวอย่าแต่ลงว่า real natural feeling นี่ว่าเต็มละลงว่ามองมาเก่าไม่แน่ดีโลฮาตาได้เช่นนี้ละวันตีป่วยยังช่องมาละไม่ดีอย่ามองมาพี่เต๋อหูอย่าปัตมาอุ้งซาบีโรเต็มละเราก็เล่นเราได้เต็มละปกมันสุดเลยจนเรายังยังมาเป็นหมาอยู่กรานมาสเตอร์ตุลีเรายาวนี่ไปเต็มอ่ะโอ้ฟาร์มมันโซ่แต่เรากรานมาสเตอร์ตุลีไม่ยาวแล้วก็เข้าได้ละไต่พี่กูเฮ้ยจนเราพี่นาบีกูพี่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 ไอ้ลาบ้าลากูยาวนี่นะฮ่าฮ่ากูเปี่ยวตองทุกข์ซ่าเลยซ่าบ่ซีเรียสผิดก็แล้วแม่ตาอีตาอีวุยันเหรอตาอีวุยันซีเรียสผิดลงครูซีธรรมะสิหดอนิยาคะเรているようだทุกข์ก็ต้องได้แท้มีสอดตัวนี้ลงเลยมันลงกันมาตั้วเนี่ยมีขึ้นกันซ่าอยู่มีตาอีลงก็นะตาวาตกแกงตาดงว่าตาวาอี้เกียจังนะฮ่าด้วยว่าเลยเนี่ยกูอย่าไม่เจอจริงกูอ่ะฮ่ากูเพียงแค่อยู่ฉันเอาเลยตีออกมั้ยฮ่าน้องเบรดิยောက်นี่กันดิฮ่าพี่ผมเนี่ยไปหน้าปอล่ะดิทุกข์เลยผมมาพี่แล้วมาฮะไม่เปล่าจริงหรอไม่เปล่าหรอไม่เปล่าหรอไม่เปล่าหรอผมคนนกองลาแล้วนะตัดตัดนะตัดคนนกองต้นแท้อ๋อเนี่ยเอาหน้าก็นี่เปลี่ยนไปแล้วไม่เอาหรอมาเอาซุเมียเลยมาเอาอเปียมาลุบป่ะนะไม่มีนะฉันพี่วิฉันพี่
ตะติอายายเนี่ยก็ไม่ได้เนี่ยไอ้ตุ๊ดนี่ฮ่าฮ่าติติติโอเลเวลเท่าสิติงาเลเวลขึ้นไปสิติติเนี่ยเลเวล9อย่างนี่ติโอ5000จ่อเนี่ยตัวเยโอ้ปะสันอ่ะจนเรา3600แล้วสิติจนเราပြောပါတယ် beginner ပါလို့တော်သေးတော့ဘီဒီဒီလိုစမှာပြောတာလို့အဲ့တော့ဆဲနေကြတယ်ရှိပြီနေမြန်မာတိတ်ထားချတာလို့ပါဆိုကျွန်တော်အဲ့လိုမျိုးပြောနိုင်ကျွန်တော်ကြိုပြီးတော့ဗီဒီယိုထဲမှာပြောတာလည်းအဲ့မှာအဲ့ကြတော့ကျွန်တော်လာပြီးတော့ဆဲနေကြတယ်နေမြန်မာတိတ်ထားချတာဆိုတာဟာမပြောငါဆဲမယ်ကစကလုံးယူသွားပြီကွာညစ်သွားပြီလို့ပါအဲ့ကြတော့ဆဲမယ်ကောင်မဆဲတော့ဘဲနဲ့လက်မလေးပဲအောက်ချသွားတာအဲ့မှာဒါမဲ့ဆဲသွားလည်းဘာမှဖြစ်ပါဘူးဒီမှာ comment နဲ့များရဲ့ဆိုရင်ဒါ video ရဲ့ algorithm ကအရာပေါ့နော်ဒါဘယ်လိုခေါ်မလဲပုံရောက်လာမှာပေါ့နော် subscription မှာပြမယ်ဟော play မှာကျွန်တော်ဟိုဟာကြီး power ကြီးထုတ်ပြီးတော့ဟိုတော့ငေါ့နည်းနည်းကြီးပြီးတော့ဒီဟိုဒီမှာနည်းနည်းကြီးတက်တယ်အဲ့ဒါထွက်လာချမယ်ကွာချကိုကြီးချမယ်ကိုကြီးရချကိုကြီးအန်ဂျယ်ဦးရချကိုနတားဦးရအန်ဂျယ်ကနတားရဟုတ်တယ်အကောင်လေးပေးနေကြည့်ကိုရဲ့အန်ဂျယ်အကောင်တကောင်နဲ့တင်းရဲတော့ကြီးဆုံးကြီးကျွန်တော်ပြေးရပက်ပြမမားကြီးခင်ဗျာOur turret has been destroyed. Oh, clearly, clearly. Had that shown to be, come on. Yeah. Our base is under attack. Our enemy has been slain. Our allies have been slain. Yeah, man. Ah, show on. Get down there. Show on. Show on. Show on. Yeah, like that. Come on. Get up the mouse on. Boy, my show on. So, now boy, my nine, nine, my boy. ជីជីសាប់ក្រៃលោកដែរតាជីជីសាប់ក្រៃដែរតាဒီကိုကြိုက်နှစ်တက်မယ်လို့မျှော်လင့်ပါတယ်ကျွန်တော်ဒါနောက်ထပ်ဗီဒီယိုတွေလည်းရိုက်ပါမယ်ဘယ်ဟီးရိုးကင်တင်လဲဆိုတာကိုကျွန်တော် comment မှာကြည့်မယ်เนาะဖတ်မယ်เนาะ subscribe လုပ်ခဲ့เนาะ